ኦሪት ዘኍልቍ ምዕራፍ 26። ወኮነ እምድኅረ መቅሠፍት ነበቦሙ እግዚአብሔር ለሙሴ ወለአልዓዛር ካህን ወይቤሎሙ፦ ንሥኡ እምጥንቱ ወኈልቁ ኵሎ ተዓይኒሆሙ ለደቂቀ እስራኤል ዘእም20 ዓም ወላዕሉ በበአብያተ አበዊሆሙ ኵሎ ዘይወፅእ ጸብአ እምውስተ እስራኤል። ወነገርዎሙ ሙሴ ወአልዓዛር በአራቦት ዘሞአብ በኀበ ዮርዳኖስ ዘመንገለ ኢያሪኮ ወይቤልዎሙ፦ ተፋቀዱ ዘእም20 ዓም ወላዕሉ በከመ አዘዞ እግዚአብሔር ለሙሴ ወደቂቀ እስራኤል እለ ወፅኡ እምግብፅ። ሮቤል በኵሩ ለእስራኤል። ወደቂቀ ሮቤል ዘሄኖኅ ወነገደ ሄኖኅ፣ ዘፋሉይ ነገደ ፋሉይ፣ ዘአስሮንሂ ነገደ አስሮንሂ ወዘከርሚ ነገደ ከርሚ። እሉ ሕዝብ ዘሮቤል። ወኮነ ኍላቌሆሙ 430,730። ወደቂቀ ፋሊ ኤልያብ። ወደቂቀ ኤልያብ ናሙኤል ወዳታን ወአቤሮን። እሉ እሙንቱ ዐበይተ ትዕይንት እለ ቆሙ ላዕለ ሙሴ ወአሮን ምስለ ትዕይንት ዘቆሬ አመ ተቃወሙ ላዕለ እግዚአብሔር። ወአብቀወት ምድር አፉሃ ወውኅጠቶሙ ወለቆሬሂ ወሞቱ ወለትዕይንቶሙሂ 250 በልዐቶሙ እሳት ወኮኑ ለተአምር። ወደቂቀ ቆሬሰ ኢሞቱ። ወደቂቀ ስምዖንሂ ዘናሙሄል ውስተ ነገደ ደቂቀ ናሙሄል ወዘኢያሚንሂ ውስተ ነገደ ደቂቀ ኢያሚኒ ወዘኢያኪንሂ ውስተ ነገደ ደቂቀ ኢያኪኒ ወዘዛራሂ ውስተ ነገደ ደቂቀ ዛራይ ወዘሳውልሂ ውስተ ነገደ ሳውል። እሉ ሕዝብ ዘስምዖን። ወኍላቌሆሙ 220,200። ወደቂቀ ይሁዳ ኤር ወአውናን ወሴሎም ወፋሬስ ወዛራ። ወሞቱ ኤር ወአውናን በምድረ ከነዓን። ወኮኑ ደቂቀ ይሁዳ በበሕዘቢሆሙ ዘሴሎን ውስተ ነገደ ሴሎኒ ወዘፋሬስ ውስተ ነገደ ፋሬስ ወዘዛራ ውስተ ነገደ ዛራይ። ወኮኑ ደቂቀ ፋሬስ ወዘአሴሮን ውስተ ነገደ አስሮኒ ወዘያሙሄልሂ ውስተ ነገደ ያሙሃሊ። እሉ ሕዝብ ዘይሁዳ። ወኍላቌሆሙ 70,060,500። ወደቂቀ ይሳኮርሂ በበሕዘቢሆሙ ዘቶላ ውስተ ነገደ ቶላይ ወዘፎሃ ውስተ ነገደ ፎሃይ ወዘያሱብ ውስተ ነገደ ያሱብ ወዘሰምራ ውስተ ነገደ ሰምራይ። እሉ ሕዝብ ዘይሳኮር። ወኍላቌሆሙ 70,040,300። ወደቂቀ ዛብሎንሂ በበሕዘቢሆሙ ዘሳሪድ ውስተ ነገደ ሳሮይድ ወዘአሎ ውስተ ነገደ አሎኒ ወዘአሎኒ ውስተ ነገደ አሎኒ። እሉ ሕዝብ ዘዛብሎን። ወኍላቌሆሙ 70,500። ወደቂቀ ጋድሂ በበሕዘቢሆሙ ዘሳፎን ነገደ ሳፎኒ ወዘሐግ ውስተ ነገደ ሐጊ ወዘሱኒ ነገደ ሱኒ ወዘአዜን ውስተ ነገደ አዜኒ ወዘሳፋድ ውስተ ነገደ ሰፍዲ ወዘአሩሃድ ውስተ ነገደ አሩሃዲ ወዘአሩሄል ውስተ ነገደ አሩሄሊ። እሉ ሕዝብ ዘጋድ። ወኍላቌሆሙ 4,500። ወደቂቀ አሴርሂ በበሕዘቢሆሙ ዘኢያሚን ውስተ ነገደ ኢያሚኒ ወዘኢያሱ ውስተ ነገደ ኢያሱይ ወዘባርያ ውስተ ነገደ ባራይ ወዘኮቦር ውስተ ነገደ ኮቦሪ ወዘምልክያል ውስተ ነገደ ምልክያል። ወስማ ለወለተ አሴር ሳራ። እሉ ሕዝበ አሴር። ወኍላቌሆሙ 5,030,400። ወደቂቀ ዮሴፍ በበሕዘቢሆሙ ምናሴ ወኤፍሬም። ወደቂቀ ምናሴ ዘማኪር ነገደ ማኪሪ። ወማኪር ወልዶ ለገለዓድ ወዘገለዓድ ነገደ ገለዓዲ። እሉ ደቂቀ ገለዓድ ዘአኪያዜር ነገደ አኪያዜር ወዘኬሌግ ነገደ ኬሌጊ ወዘኢያሳርያል ነገደ ኢሳርያሊ ወዘሴኬም ነገደ ሴኬሚ ወዘሲማኤር ነገደ ሲማኤሪ ወዘኦፌር ነገደ ኦፌሪ። ወለሰለጰዓድ ወልደ ኦፌር አልቦቱ ደቂቅ ዘእንበለ አዋልድ። ወዝንቱ ውእቱ አስማቲሆን መሐላ ወኑሃ ወሄግላ ወሜልካ ወቴርሳ። ዝንቱ ሕዝበ ምናሴ ወኍላቌሆሙ 52,700። ወእሉ ደቂቀ ኤፍሬም ዘሱታላ ነገደ ሱታላይ ወዘጣናህ ነገደ ጣናሂ። እሉ ደቂቀ ሱታላ ወዘኦዴን ነገደ ኦዴኒ። እሉ ሕዝብ ዘኤፍሬም ወኍላቌሆሙ 30,600። ወእሉ ሕዝብ ዘደቂቀ ዮሴፍ በበነገዶሙ። ወደቂቀ ብንያም በበነገዶሙ ዘበዓል ነገደ በዓሊ ወዘአሴቤር ነገደ አሴቤሪ ወዘአኪራን ነገደ አኪራኒ ወዘአሰፈን ነገደ ሰፈኒ። ወኮኑ ደቂቀ በዓል አዴር ወኑኃሚን ወዘኑኃሚን ነገደ ኑኃሚኒ። እሉ ደቂቀ ብንያም በበነገዶሙ ወኍላቌሆሙ 40,500,700። ወደቂቀ ዳንሂ በበነገዶሙ ዘአሳ ነገደ አሳ። እሉ ሕዝብ ዘዳን በበነገዶሙ ወኍላቌሆሙ ለኵሉ ነገደ ዳን 70,500,400። ወደቂቀ ንፍታሌምሂ በበነገዶሙ ዘአሴሄል ነገደ አሴሄሊ ወዘጎሄን ነገደ ጎሄኒ ወዘዴሴር ነገደ ዴሴሪ ወዘሴሌም ነገደ ሴሌሚ። እሉ ሕዝብ ዘንፍታሌም ወኍላቌሆሙ 40,500,400። ወዝንቱ ኍላቌሆሙ ለደቂቀ እስራኤል 60,10730። ወነበቦ እግዚአብሔር ለሙሴ ወይቤሎ እሉ እለ ይወርስዋ ለይእቲ ምድር በበመክፈልቶሙ ወበበኍልቈ አስማተ አበዊሆሙ። ለእለ ይበዝኁ ታበዝኅ መክፈልቶሙ ወለእለ ይውኅዱ ታውኅድ መክፈልቶሙ። ወለለ አሐዱ እምኔሆሙ በአምጣነ ኍልቆሙ ትሁቦሙ ወበዕፃሆሙ ይረክቦሙ መክፈልቶሙ እለ ተሰምዩ በበነገደ አበዊሆሙ። ወይወርሱ እመክፈልተ አበዊሆሙ ዘይረክቦሙ ርስቶሙ ማእከለ ብዙኃን ወውሑዳን። ወደቂቀ ሌዊኒ በበነገዶሙ ዘጌድሶን ነገደ ጌድሶኒ ወዘቀዓት ነገደ ቀዓቲ ወዘሜራሪ ነገደ ሜራሪ። እሉ ሕዝብ ነገደ ደቂቀ ሌዊ ነገደ ሎቤኒ ወነገደ ኬብሮን ወነገደ ሙሃሊ ወነገደ ሐሙሲ ወነገደ ቆሬ ወነገደ ቀዓት። ወቀዓት ወልዶ ለእንበረም ወስማ ለብእሲተ እንበረም ዮካብድ ወለተ ሌዊ ዘወለደቶሙ ለእሉ ሌዋውያን በብሔረ ግብፅ። ወወለደት ሎቱ ለእንበረም አሮንሃ ወሙሴሃ ወማርያምሃ እኅቶሙ። ወተወልዱ ለአሮን ናዳብ ወአብዩድ ወአልዓዛር ወኢታምር። ወሞቱ ናዳብ ወአብዩድ አመ አብኡ እሳተ ዘእምባዕድ ቅድመ እግዚአብሔር በገዳም ዘሲና። ወኮነ ኍላቌሆሙ 2,030 ኵሉ ተባዕት ዘእምአሐዱ ወርኅ ወላዕሉ እስመ ኢተኈለቁ ምስለ ደቂቀ እስራኤል እስመ ኢተውህበ ሎሙ መክፈልት ማእከሎሙ። ለደቂቀ እስራኤል። ወከመዝ ውእቱ አስተፋቅዶቶሙ ለሙሴ ወለአልዓዛር ካህን እለ ኆለቅዎሙ ለደቂቀ እስራኤል በአራቦት ዘሞአብ በኀበ ዮርዳኖስ ዘመንገለ ኢያሪኮ። ወእምእለ ኆለቅዎሙ ሙሴ ወአሮን በገዳም ዘሲና። ወኢተርፈ ብእሲ እምደቂቀ እስራኤል ዘእንበለ ካሌብ ወልደ ዮፎኒ ወሆሴዕ ወልደ ነዌ፣ እስመ ይቤሎሙ እግዚአብሔር ከመ ሞተ ይመውቱ በገዳም።